လုံးနိုင်တဲ့အလုပ်တစ်ခုကိုသူလုံးနိုင်တယ်ချားလူတွေမလုံးနိုင်တဲ့အလုပ်တစ်ခုကိုသူအကောင်းဆုံးဖြစ်အောင်သူလုံးနိုင်တယ်အဲ့အတွက်လေးစားရအောင်ကျေးဇူးတင်ပါတယ်တီးလေးတွေတီးလေးတွေကစားမွေးရတာဆိုတော့ပို့ဆိုးတာပေါ့နော်လူတွေအများကြီးရှိပေမဲ့ဒီလူတွေအားလုံးကိုလည်းဟိုလိုအပ်တာခရီးညွှတ်တာမရှိအောင်သူကအဲ့လိုလုပ်နေတာလေအားတော့မလွယ်တဲ့အလုပ်ဒီအနေထိုင်ကတစ်ချိန်ကြာလို့ရှိရင်သူတို့ဘောမှာအများကြီး image တွေထိခိုက်သွားမယ်ဆိုတဲ့ဟာမျိုးတွေ ਨੇ အရန်ဒါမှန်တာပြောရရင်လေအဝေးကနေပဲကိုတို့က rest ပဲလုပ်ရတခါလာခဲ့ပါဦးမယ်နော်လာခဲ့ပါနော်ဒါတော့ဒီမတို့လာငှားရဲ့ဇလန်းလေးမှာမတို့နေနဲ့အဲကြိုက်ကွက်လေးလည်းပါတယ်ပြီးတော့ character လေးလည်းကောင်းတယ်ဆိုတဲ့ခါကျတော့လူပညာဆိုတာလည်းမတို့ကပို့ရမသိဘူးလောက်ပဲသက်ကြီးလာကြီးလာဘယ်လိုပဲလုပ်တယ်ရှုပ်ရှုပ်လုပ်တယ်ရှုပ်ရှုပ်တော့မတို့အားကြောင့်ရဲ့ဖြစ်တာပါဟုတ်ကဲ့ဟိုကလည်းရိုက်ဖြစ်ပါတယ်ဟုတ်ရိုက်တာတော့ရိုက်ဖြစ်တယ်အခုနောက်ပိုင်းကတော့ဟိုနေရက်သွားတော့ဟုတ်ရက်သွားတော့ပြန်တွေ့တော့လည်းအဲ့လိုရိုက်ဖြစ်ပါဟုတ်ဟုတ်မတရားတော့အပြင်မှာပဲကြီးတယ်အပြင်မှာလည်းလို့ပေါ့အခုလိုမျိုးဟိုဟာပေါ့ဒီဇလန်းထဲမှာဆိုတော့မတို့တိတ်ဒီထဲမှာမဆုံးတော့မဆုံးပြီသွားတတ်တတ်စီတော့တတ်တတ်စီဟာအဲရင်းနှီးတော့ဗီဒီယိုတော့ခဏခဏဗီဒီယိုထဲမှာတော့စုံတာဗီဒီယိုမစုံလဲရင်းနှီးဆိုဇာကားတွေအများကြီးရရတော့လေဟိုထဲမှာဟိုဟိုဘက်အဖွဲ့တွေနဲ့ဒီဘက်အဖွဲ့တွေနဲ့စုံကြတယ်ပြည်ရိုက်ကွင်းမှာဟိုဘက်ရိုက်ကွင်းနဲ့ဒီဘက်ရိုက်ကွင်းနဲ့စုံကြတယ်အဲခါကြလို့ချင်းလေဟိုဘက်ရိုက်ကွင်းကလူတွေဒီဘက်ရိုက်ကွင်းလာနေကြဒီဘက်အဲ့လိုမျိုးတွေနဲ့ပြပြပပစုံကြတာပေါ့နော်ဟုတ်ဒီနေ့ကတော့ဒါလူကြီးဆိုတော့လူကြီးကာရက်တာနဲ့ဝင်တဲ့ဟိုတရုတ်ဆောင်မှုမျိုးတရုတ်ဆောင်ရတာပေါ့အမေရိကန်ဆိုတော့လေအမေရိကန်ပေါ့နော်အမေရိကန်မှာမှာမတို့ဒါ hot shot အမေလာအဲဟိုအေးတဲ့အမေလာအဲသူ့ရဲ့ကာရက်တာအတိုင်းသွားတာပေါ့လူငယ်တွေလူချစ်ခဲချက်ကန်းနေအဲအဲမပါဘူးပေါ့နော်အဲလိုမျိုးသူ့ကာရက်တာနဲ့သူတရုတ်ဆောင်ရတာပါဟုတ်ကဲ့အဲ့တော့ကိုတို့ကလည်းရိုက်တာလည်းကြာပြီလူကြီးကန်းရိုက်ရိုက်လူငယ်ကန်းရိုက်ရိုက်အမှုပညာသမားတယောက်အနေနဲ့ကတော့ဘလူဟာပဲဘလူနေရာပဲရိုက်ရိုက်ရိုက်လူကြီးကန်းဆိုရင်လည်းဦးမျိုးဆိုအမြဲ hot shot တွေရိုက်နေတာအခုတက်ပြမကောင်းပါ hot shot တွေဟာငယ်တွေနဲ့တွေ့တာဆိုအငယ်တွေနဲ့ပဲတွေ့တာဒီလိုပဲဒီလိုပါတခါတည်းကြောင့်လည်းအဲ့လိုစူတောင်းရတော့ဗျသိမလားငါ့ကိုလည်းအဲ့လိုဒါတူချာပါရမီနော်ဟုတ်ပါနော်ပါပါပါအဲ့လိုလည်းချက်ရတာပေါ့နော်အဖေကန်းရေပဲဆိုကြာကြာကျွန်တော်ပြေးလာတော့ကိုမင်းရတယ်ကိုမလည်းပြောပြီးကိုအရသာခင်မင်းလားဆိုတော့ကိုတို့ကားရိုက်တီမှာလည်းတွေ့တယ်သူမလုတ်ခင်နေရလဲတိနေတာဟိုတိနေတော့သူကားရိုက်တယ်သူကိုနဲ့အတူတူကားရိုက်တယ်ကားရဲထုတ်ရိုက်တယ်အခုနောက်ဆုံးဒီကားတွေရိုက်တယ်ကလေးဒီနဲ့လည်းသူအဲ့လိုမျိုးပေါ့နော်လုတ်တယ်ဆိုတဲ့ဟာဒီကြတော့ကိုအနေနဲ့ကတော့သူ့ကိုဘာဖာပြောရမလဲဆိုတော့အမှုပညာအလုပ်ကိုလည်းအခုချိန်လုပ်နိုင်သေးတယ်ကလေးတွေကိုလည်းသူစောင့်ရှောက်နိုင်သေးတယ်ဟုတ်တယ်မလားအဲ့တော့ respect ပါသူကကိုကလေးစားတာပါပဲဟုတ်တယ်မလားအခုအချိန်ကြီးပေါ့နော်ဟောညီကောင်မအမှုပညာညီကောင်မတော်မတော့ယူယူတန်းတန်းခင်တာပေါ့ဒါပေမဲ့တကယ်တမ်းသူလုပ်နေတဲ့အလုပ်တွေကြတော့ကိုကလေးစားတာပေါ့နော်ကိုမလုပ်နိုင်တဲ့ကိုမလုပ်နိုင်တဲ့အလုပ်တစ်ခုကိုသူလုပ်နိုင်တယ်ခြားလူတွေမလုပ်နိုင်တဲ့အလုပ်တစ်ခုကိုသူအကောင်းဆုံးဖြစ်အောင်သူလုပ်နိုင်တယ်အဲ့တော့လေးစားတာပေါ့ကျေးဇူးတင်ပါတယ်ဒီတာတော့အမားတို့တွေကတော့ဦးမင်းဦးတို့ကတော့ဒါစီနီယာတွေကြတဲ့ခါကျတော့ဦးမင်းတို့ဇာကားတွေကြည့်ရတယ်ဟိုနောက်ဟိုကြော်ညာတွေပေါ့အဲ့ဒီလိုကြော်ညာတွေအရင်ခေတ်စားနေတဲ့အချိန်မှာဆိုအမားတို့ကចောင်းသူပါပဲရှိသေးတာဟိုလူပညာလောကနဲ့မွင်ရသေးတယ်ဒါဆိုအခုကြည့်လေနော်ဒါဦးမင်းဦးရဲ့ဒါအရင်အချိန်မှာအဲကိုခန္ဓာကိုယ်ထင်းထင်းနိုင်တယ်ကိုယ့်ရဲ့လူပြုံမှုထင်းထင်းနိုင်တယ်လူပညာဆိုလည်းမြဲလက်ဆက်နေတယ်ဘယ်လိုဘယ်လိုဖော်မလဲလူပညာဆိုတာလည်းလက်ဆက်နေရမယ်လက်ဆက်နေရမှာအိုက်တင်တွေကလည်းခရီးစီကြောင်းလိုက်အများနဲ့ပြောင်းလဲနေရမှာဒီအိုက်တင်တွေအတိုင်းပဲသွားနေခါကြတော့လည်းအိုက်တင်တွေကမတို့ up to date မဖြစ်တော့ဘူးလေအဲ့အဲ့ရန်တော့တယ် Thank you ဟုတ်တယ်ကိုကြာတာပေါ့နော်ကြောကြာစိတ်ပြေကုန်လို့ပေါ့နော်အဲ့လိုလည်းမဟုတ်ပါဘူးကိုရီးယားကတော့နည်းနည်းလေးဟိုခစ်ပေါ့နော်အခုခစ်နဲ့ကလေးတွေနဲ့တိုက်ပြောညီထွေဖြစ်အောင်ဒါမှလည်းကိုတို့ရဲ့လူပညာတက်တန်းအရဆိုရင်ကိုတို့နည်းနည်းလေးโอ้ชิเสร็จตัวลงยาแล้วป่ะกูแลกูแลคิ้วใส่ยาแล้วป่ะคลีนี่บาลงนี่แลกูบาลงออกมาแลกูบลูปုံซันตัวออกมาแลอุ้มมาคลีนี่บลูวึดเลยส่วนกูอนีเนี่ยบลูวึดมาบลูตัวออกมาแลบลูบลูตูรู้เนี่ยโหอะกูรู้ว่าတော့ลูจีกั้นป่ะเนาะลูจีกั้นส่วนแลดาแม้แต่บลูปုံซันตัวออกมาแลป่ะอเมียนเนี่ยซึ้งซ่าอ่ะไอ้จังว่าคลีนี่เนี่ยแลอเมียนเนี่ยกว่าห้ามไม่ရှိအောင်ป่ะเนาะอือเมียนเนี่ยตุยอ่ะအဲ့အတွက်ကြောင့်မထင်ပါဘူးစီစဉ်ပေးမဲ့လူမှမရှိရစီစဉ်ပေးမဲ့လူရှိရင်ကောက်ဝဲလိုက်ရောဒါဖက်ရှင်တို့ပါလူဝတ်တယ်ဆိုတာလည်းအဆင်ပြေတာပါကိုယ့်ချင်မှာတခြားဟာကိုယ့်ဒီဇိုင်းကိုကိုယ့်ကိုထွင်ပြီးတော့ကိုယ့်ကိုဝတ်တယ်ဆိုတာလည်းရှားပါတယ်ဟုတ်တယ်မလား main ကလေးတွေကတော့ရှိတယ်ဟာကိုကြိုက်တဲ့ဟာလေးကိုဘယ်လိုလေးချုပ်ပြီးဘယ်နေရာလေးကဘယ်လိုပါညာရှိရောက်ရလေးကြောင့်အဲ့လိုမရှိဘူးလေဘယ်ဟာလေးနဲ့ဘယ်လိုအဆင်ပြေမလဲအဲကိုလိုမဲ့ character နဲ့က
ดูว่าลูกจีไว้ส่วนใหญ่เลยเว้ยว่าอะไรแบบอพยพปองใจมีลูกจีปองใจมีมาเว็บมาเว็บปุ่นเลยได้แค่ลูกจีปองใจมีอัปเดตที่อ่ะตัววัดแต่ซาแต่ก็นอกไปชุดการใหญ่ชาไอ้ยังไปเด็ดจีโอเลยตะคู่ก่อนเนาะไปเด็ดมีมาเลยเนเนลี่โอ้พี่เอาเลยพี่เอาดูที่ชุดการเลยส่วนใหญ่ก็ตรงนี้กูรอชิมเลยจังเลยตรงนี้กูรอมาสเปนชีพไปแต่ชุดการเลยส่วนใหญ่เนเนลี่สเปนชีพชาบีโอเดี๋ยวสอนเนี่ยชัวร์จะเนเนซีทาร์ไอ้หางมือเลยเนาะ
ถ้าเอาแฟชั่นโอ้ไปตรงจังพาจังอย่างจังไม่รู้เลยตัวว่าไม่เลยนะแต่เมียตีเลยเมียเนี่ยถ้าเอาไปเทลุ่ยเทลุ่ยไม่ได้ก็ละหรอเขาบอกเลยเขาบอกเลยโอเคโอเคไม่ใช่โอเคไม่ใช่อยู่ที่นี่นะโน้ตกูตีกันแล้วกูคลีตี้เอาอย่างเดียวอันดันจีเอ็ดดี้มันละโน้ตโอ้ตีลีรีตีลีรีอาสามวยอะไรตัวปุ๊บสู้เราเนาะอยู่นี่ไม่ใช่ชีวิตแม่เลย ที่รู้เรื่องอารมณ์เลยโอ้รู้ว่าด่าคลีรู้ว่าด่าไม่ใช่รู้ว่าไอ้รู้เรื่องอะไรอ่ะรู้ตัวโตมันรู้เรื่องอะไรโลกเนาะกูที่นั่นรู้โอ้มีเดียวส่วนหนึ่งมาตาตัวเดียวมีเอาสิ่งเกลือเดี๋ยวจะเดียวให้หมดอย่างไรอยู่เกลือเราจะเนาะถ้าเนี่ยได้ชี้ชี้เราหมดมาคลีรีเนี่ยจะรู้ว่าโอ้ไอ้หมอนี่มาเลยตัวเดียวได้พี่เนี่ยพี่เดียวด้วยจำนวนเลยถ้าเล่าไหนนะโอ้กูจะมา บิดาสุรีเนี่ยตาตุ้มโยชินี่มาสุรีชินทำอยู่ไปเล่าหน่อยบิดาเลยตาตุ้ยปารมีเนี่ยมาที่ลุ่มโยเล่าว่าเมกันปาลาลุตาเล่าว่าตู้เชิงจารุตุเล่าว่าเนี่ยบ่เนาะอะไรมีบ่แล้วคลีเนี่ยนี่อะไรข้าเจ้าเลยมารู้ว่าเมนมีส่วนมาเนี่ยเมนมีปองใจมีเย็นว่าลุมารู้เมนมีซาพี่เดชินว่าจารอดีเซนไซเลจัดเองพี่เลยข้าเจ้ารอเล่าว่ากันยาเลยตุ้มโยคลิปกันเลยยัง โมไม่ใช่เด็กบ่เนาะกูสูรุ่งเช่นโซเชียลมีเดียเลยยังคิดซะหลายเบี้ยวคิดอุตส่าห์ฟังเสียงเนี่ยยังจ้าหลายจ้าหลายใช่ไหมโหมารัวกูรู้มีอะไรว่าจะคลีดีเนี่ยสุดท้ายมีบ่เมนมีรู้นี่รู้มีอะไรก็พี่ว่าไม่สนเมนมีรู้ว่าเราหน้าปะปะเราเนี่ยรู้มีอะไรแต่กูด่าซะกูรู้คิดสิยี่สิบจังไรเบี้ยวกูเลยนู้นนู้นเบี้ยวเลยกูชนะว่าเนาะแต่แม่ตัวรู้เลย เนี่ยน่าชีเดียพี่เลยข้าจะกูอีอันนี้ทั้งอ่ะแต่เชิงจ้าลูกชิ้นตัวรูปประมาณนี้อิมเมจที่ใครตัวเมย์สุดท้ายมีอยู่เลยเนี่ยยังทั้งอย่างพี่เลยข้าจะตัวรูปนี้เนี่ยตัวลูกชิ้นที่พี่เลี้ยงอยู่เลยวิ่งอาศัยอ่ะเมย์สุดท้ายเพื่อจะเป็นน้องในพี่ก็มาเลยอันนี้มีเลยบาร์บอเนาะแล้วที่ในตัวรูปเนี่ยเป็นแค่ตัวเนี่ยข้าจะรอข้าจะเลยตัวนี้วัดแต่ละข้าจะไม่มีเสียงเลยเนี่ยแล้วเราก็บาร์เลยเนี่ยก็เป็นอะไรเนี่ยเราทำ
Oh, kau mai, di luar keliru, sangat sangat dia sura, tuan no, ikan seni macam apa, no, dia ada tinggal di rumah, kali seni sih, nampak dengan nasi dia, no, nyai seni, no, dia tu, kau tu ni dah tu. Ayolah, dong ni memang macam ni. Hulma kaya ni, apa masih urut urut isi betul atau ni lah soal ni. Ayolah clear ni, ayolah dong ni. Tuk dong ni memang macam ni. Sangat dek cina lah, ayolah kan. Ayolah, dok kira apa tu? Kuih jalan clear ni, masih masih lo clear dia hanya tahu belajar ni. Aku cina ti ni, aku bina aku mesti dengan ni ni. Clear dia, cina ni ti ti o, lelak buat cici o bono. O clear ni. Itu sangat awal tu, mian ini dah lupa yang tarik lah. Awak ni cakap kono berokai deh, diem lah. Saya di lepas mana? Kau jangan sedih lah, jangan. Oh, cakaplah lucian ni, berbelu kau ni, lansia apa no, suin siapa no? Kalau di, kini lah, kredit out dia terlalu. Dah kini, ni ayat tu sih nanya so, kau mah, taruh kau mah, taruh. Kau am teri lalu nilai mana hamil le, si dekha cai, dia tak kau biar mesti teri biar le si, le kau cai lo si, kau buat hari ni ber, malu biar mesti kau buat biar mesti macam, oh di ni ada malang teri lalu cipta le, sorry nanti mah, alam mula le si de. Thamuri, so mama kali yang cai lu lembah bawa malu tayu ni ne, lu soal le tayu di kujar lagi tu, kau yang lihat le, jenu, ni jual lu sesuatu lu habis ni lu mami ada, no, ada le, ada bawa, ada bawa, dia tak kau mesti ada bawa, kau le, mana ada, kau dah, macam ni ni, kau kali ni mian ni tu, buat dia buat dia tu pihon, lu cip pihon macam ni, ada buat pihon pihon ni lu le, dah lu.
ไม่ใช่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 ไม
ก็ลาทุกข์กาจ่ายตรุเนี่ยยังผิดบ่ยังผิดไปไอ้นี่ผิดบ่ก็เลยผิดบ่คลีเนี่ยผิดบ่ห่าแกตรุอ่ะนี่สกาตัดได้คาจ่ายตรุอ่ะกูเปลี่ยนกูอ่ะตะคงตรุอ่ะเสกงเนาะเปลี่ยนแล้วแต่ตรุอ่ะใจหนาหมดตรุอ่ะสกาตัดดอเลยเปลี่ยนฉิบ่ตัดเลยเอ้ยอะไรမျိုးนี่ตรุเนี่ยคาจ่ายผัดไปเปลี่ยนผิดอ่ะตรุตัดไปผิดเลยตรุกาวบ่ากรรมน่ะบิว่าดิอวยอ่ะนี่ไปกูรู้ว่ารัสเมลว่าตะคาลาแกบ่มึงเนาะล
ก็ไม่จำเป็นต้องเรียกฉันเองมาจ้างเราไปให้เราไปได้ที่ที่ชื่ออาเป็นยังไงจะมาเรียกอาลงอาวุธที่ชอบเรียกอาลงจูซานที่ชอบเรียกสแลงของนี่พี่มาว่าให้เด็กอาเป็นเจ้าบ่โอเคโอเคบ้างแต่ข้าไม่ที่สแลงเดิมมาสรุปเช่นนะมารู้ว่าเราจะเรียนมาเขาก็ที่สั่งทำมาเลยอาเป็นเจ้าบ่อาเป็นเด็กก็จะรอกู้เช่นนี้เลยใครนึกว่าจะไปเอาเป็ดแต่การนี้อาเป็นหรือว่ามารู้ที่เรื่องข้าวยังมีหรอ ไม่ยังจะขยันแล้วนะไอ้ตัวจังเลยกูเชื่อในนี้อาเป็ดพี่เราชิคกี้พายจะเป็ดแต่อาลงจิตุมยังไอ้เดียมาเลยใช่ไหม